नमस्कार सांग मैंने जय जगन्नाथ आशा करुच्ची भगवान कृपार आपण मैंने सब हस खुशी भलरे था मो छोट भिडियो देखुले गोटे लाइक कमेंट शेयर कर दिंतु आपण मान पाखे मोर छोट प्रार्थना आपण मान आशीर्वाद मो पटे रखु आपण मान भल पाइया दिंतु ब्लॉग आगु जावाई सांग मैंने आज सका सका करानी माछ दुटा आनी से 50 टकर करानी माछ 500 आनी मेचा भाजी ना दबिजी झगड़ा करेंगे दबी गले नष्ट हो गले ये आग माछ दुटा भाजी सारे भात बसैबी चाह ढोके पीची बसई दे माछ टिके भाजी दे भात आग बसई देछि माछ बाछि बुछि के संग हां हरि दियो आ माछ देबे नि तन हरि दियो माछ चलियो बा पका दे खैया ना तकने खाइबो माछ में खाइबो हां मा खाइबो हां भलो बुदिया खाओ खाई दियो माछ देखी खाओ ए कंटा माछ करांडी माछ बहुत कंटा देखी के खाइबो खाई दियो भात पखाल पखाल आ नाइबो और राती रे दे दम आ नाही ततला हाथ हो खाइबो ना खाइबो चोबा खा हां भात चोबीगा सेमनी तांको भजा माछ दुटा दे देली से तांकर पखाल रे खाउ आ एठी मोर माछ भारी भाजी थली एतिके टिफिन रखी आ एति पकई आ एतिके अच्छी टिफिन न रखिले बिले खाईदेव से ये पूरी रखी बो आमर काली खाइबे आज मंगलवार से खाइबेनी मैंने आज तो मंगलवार आईस बो खाइबेनी कि मु खाइबेनी जहाँ भाजी तो मो ठी किसी ना बो तो खाइबेनी जहाँ भाजी देवी पिला माने खाइबे तो बापा खाइबे काली कि रखी आम बो खाइब कहीं सी माछ बासी बुझी जाना रखिले भल नुहे से रखी माछ भजा चलती भात हाँ बसई चाउल पकईदी मुझे पुओ को गाधे देवी आउरी पेंट सार्ट अल्प कौन अच्छी सफा करी खाया खाया नदेले से रागिले पुणी आउरी घर विशृंखला पुरेबे से खाया देदेली माछ भारी भजा सैला सब माछ ये भारी लास्ट भाजी साइले कहीं भात हाँ बसईदेवे से सांग साइकल चलला पड़ी बुधन ओल्ल पड़े साइकल खसी जा पड़ी बाड़ी कुआड़ गला पलिया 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 लो सांग मैंने भात फुटिला जाल भी ना सांग मैंने जाल सरीगला खाली घसी टे जलुनी धुआं हो भात भी फुटिला पुअर जाम पेंट पड़ा तो बापा जाम पेंट पड़ा धुआ धुई कर नहीं आसिली ये कुंडे पड़ी मो पुओ गाधे से बुलूची खाई नहीं गोटे चूना दे पानी सका सबू कम करा पड़ी सांग मैंने छुआ को जंजाल आड़े घर कम सबू करी से शोचती से घर खाई गले शोचती डाली ना आणिकी देवे बोली दौना से शोचती डाकिला शुना मो पुओ सेमती खेलुची मुझे कम करुच्ची कौन करी सांग मैंने सागर बढ़िले तो 12 आड़ू जुक्ति करेंगे झगड़ा करेंगे आउ तो डाकिदेवी डाली टे आने जदि डाली टे करी ना जहाँ जी अच्छी जहाँ से करदेवी कौन करी सांग मैंने पदारे केते जोरे वर्षा आसला ना कौन कि जाल सुखु था लुगापटा सुखी मैंने या पीढ़ा पकईदेवी सुखी आउ तो कड़े जगह ना ये पीढ़ा को पकईबी मैंने घरे धुआं होलिक से आसिक बो घरे शोचती ये आसिक शोचती घर ठंडा से घर धुआं बोलिक आड़े आसी शोचती डाली टे आणब डाली बसई भात खेलुची से रोड उपरे आसुना डाली टे नगे खिया कौन करी आस मंगलवार डाली डाली टे आसुना आणब न पिला खाइबे पुणी कौन खाइबे करानी माछ सारा कंटा पूरा तो कान मुंडा को छड़ी दे तो केते मु डाके सोइला बडे हाथ रा दिंदो चिकन को सोले संग माने डाली तो आइलेनी मु से आलू थिला आलू काटी झोल कर देली मसाला जहा जेमती बाटी देली चिकन मसाला गोटाई थिला पकई देती ते भल लागिया पई आलू झोल कर देली आ किछ पाइली से आलू झोल कर देबी लास्ट को कौ करी संग माने जहा जेमती बेला चली गले गला ये साइकिल पड़ीबा से बाड़ी कुआडे गला उठिलु आउचु गोटे गाधे दे चूना टे खुआईदेली से खेलुची मोर ये कम कर पड़िया साइकिल जो मपा मपी कर कौन घर बनई देव सतरे
କରିଦେବ କରିପାରିବ ନା ତମେ ଜିନ୍ଦେ ବିତି ଗଲେ ଘର କରିପାରିବ ନା ମୁଁ କଣ ଅଛି ବୋଲି ତମର ପଇସା ଅଣ୍ଟୁ ନାହିଁ ମୁଁ ପଳେଇଲେ ତମ ପଇସା ରହିବ ସବୁ ହଁ ପଦାରେ କେତେ ଜୋରେ ବର୍ଷା ଉଠେଇଥିଲା 4ଟା ବେଳେ ଉଠେଇଥିଲା କିନ୍ତୁ ହେରିଥିଲେ ଯିବି ହେଉଥିଲା ଏଇଟା 6ଟାରେ ସାଙ୍ଗମାନେ ଦେଖନ୍ତୁ କାଟୁଛି ପୁରା ବର୍ଷା ପୁରା ଛେଚୁଛି ବହୁତ ଜୋରେ ବର୍ଷା ଛେଚୁଛି ସାଙ୍ଗମାନେ ଏଠି ଆମ ପାଣି ହାଣ୍ଡିରେ ଅଧା ହାଣ୍ଡି ପାଣି ମୁଁ ଉଠେଇକି ଆଣିପାରୁନି ଥୁଆ ହେଇଛି ଜାଗା ନାହିଁ ଏଠି ଆଣି ରଖିବାକୁ ସାଙ୍ଗମାନେ ସେଥିପାଇଁ ମୁଁ ଆଣି ନାହିଁ ଭାବିଥିଲି ପଛରେ ଆଣିବି ଦେଖିଲା ବେଳକୁ ବର୍ଷା ହେଇଗଲା ଛୁଚରା ମାରୁଥିଲା ସାଙ୍ଗମାନେ ଚୁଲିରୁ ପାଉଁଶ କାଢ଼ିକିରି ଏଇଠି ପକେଇଦେଲି କାଦୁଅ ହେଇଯାଉଛି ସେ ନେଇକି ପକେଇଦେଲି ଆଉ ଗୋଟେ ଅଖା ପକେଇଦେବି ଘଷି ସାଙ୍ଗମାନେ ଦେଖନ୍ତୁ ଏଇଠି ଥୁଆ ହେଇଥିଲା ଛୁଚରା ମାରିକି ସବୁ ଓଦା ହେଇଗଲା ତାକୁ ନେଇ ଏଠି ଥୋଇଦେବି ଚୁଲି ଲଗେଇବି ରୋଷେଇ ଇଚ୍ଛା ଭାତ କରିବି ଡାଲି ଫାଲି କ'ଣ ଆଣିବେ ଯଦି ବସେଇବି ସେଇ ଲାଗି ଜାଳ ଏଇଠି ଆଣି ଥୋଇଛି ସେଠୁଛି ବର୍ଷା ସାଙ୍ଗମାନେ ବହୁତ ଜୋରେ ଶବ୍ଦ ହେଉଛି ପୁରା ବର୍ଷା ମାନେ ତ ବାପା କହୁଛନ୍ତି ଆମେ ପଳେଇଲେ ତ ବାପା ଘର କରିବେ ମୋ ବାପା କରିବ ବାପା କରିବ ତୁ ବୋଉ ମାରି ଯିବ ରହିଲାକୁ ଆମର ଟୋଟାଲି ନା ତୁ ଖାଉନୁ ତୁ ଅଚାଇ କାଢୁନୁ କିଛି କାଢୁନୁ ଖାଇବାକୁ କିଏ ଦଉଛି ତୁ ରୋଷେଇ କରି ବାପା ଦବ ଆମେ ଚାହିବୁ ଦି ଜଣ ମାନେ ବର୍ଷା ପକଉଛି ସେଇଠି ମୁଁ ଚୁଲି ଲଗେଇଛି ତ ଲାଇନ୍ ନାହିଁ ଡିବି ଲଗେଇକି ଦେଇଛା ରୋଷେଇ କରିବି ପାଣି ହାଣ୍ଡି ବସେଇ ଦେଲେଣି ଆଉ ଭାତ ଗାଧୁଆବେଳେ ରୋଷେଇ କରିଥିଲି କିନ୍ତୁ ଅଳ୍ପ ରୋଷେଇ କରିଥିଲି ଭାତ ଟିକେ ଏକାଥରେ ରୋଷେଇ କଲେ ଭଲ ଲାଗୁନି ସେଥିପାଇଁ ଅଳ୍ପ ରୋଷେଇ କରିଥିଲି ଇଚ୍ଛା ଅଳ୍ପ ରୋଷେଇ କରିବି ଜାଳ ତ ନାହିଁ ସାଙ୍ଗମାନେ ଏକାଥରେ ରୋଷେଇ କରିବାକୁ ପଡ଼ିବ କିନ୍ତୁ ଭାତ ଟିକେ ନରିମି ଯାଉଛି ବୋଲିକିରି ଅଳ୍ପ ମୁଠେ ରୋଷେଇ କରିଥିଲି ଇଚ୍ଛା ମୁଠେ ରୋଷେଇ କରିବି ଚାଉଳ ବି ଆଉ ସାଙ୍ଗମାନେ ନାହିଁ ଟଙ୍କା 30 ଟଙ୍କା ରଖିଛି କାଲି ଚାଉଳ ଆଣିବି ବୋଲି ଭାବିଛି କିଲେ ଚାଉଳ ଆଣିଲେ ଚଳିଯିବ ତା ବାପା କାମକୁ ଗଲେ ଯଦି ପଛରେ ଚାଉଳ ଆଣିବି କ'ଣ କରିବେ ଆଉ ସେଥିପାଇଁ ସେମାନେ ଅଳ୍ପ ଚାଉଳ ଅଛି ସେତିକି ଏବେ ଭାତ ମୁଠେ ବସିବି ଆଉ ଦୁଇଟା ବଞ୍ଚେଇକି ରଖିବି କାଲି ପାଇଁ ଆଉ କାଲି ନହେଲେ ମୋ ପିଲା ଉପାସ ପଡ଼ିଯିବେ କ'ଣ ଖାଇବେ ଦେଖନ୍ତୁ ଆଉ କେତିକି ଚାଉଳ ଅଛି ଦେଖାଉଛି ଆଉ ଏତିକି ଚାଉଳ ଏ ବ୍ୟାଗରେ ପଡ଼ିଛି ଏତିକି ରୋଷେଇ କରିବି ଭାବୁଛି ଏଥିରେ ଆଉ ରହିଲା ସାଙ୍ଗମାନେ ପୁରା ଆଉ ଅଳ୍ପ ଅଛି ଖାଇଅଛି 20 ଟଙ୍କାର ଯେତିକି ଦେବେ 30 ଟଙ୍କା ଖାଇବ ସେଇ କୋଟୁଆଟା ଅଛି କୋଟୁଆଟା କେତେ ହେବ 30 ଟଙ୍କା ଲେଖା କିଲୋ ଚାଉଳ କିଲୋ 20 ଟଙ୍କାର ଟିକେ ଦେବନି ଅଧିକା ଟିକେ କିଲୋ ନହେଲେ ନାହିଁ 800 ଦେବନି ଯେତିକି ଦିଅନ୍ତୁ ଯାଉ ନେଇ ଆସିବ କୁରକୁରି ଆକୁ ଟୋଟାଲ ଦିଅନି ହେଲା କୁରକୁରି ମୁରକୁରି ଦିଅନି କହିଲା ବେଳକୁ ତମେ ସବୁବେଳେ କୁରକୁରି ମୁରକୁରି ବାକି ମାକି କରି ଆଣି ଦେଇଦେବ କେଉଁ ଦୋକାନରୁ ନେଇ ପଇସା ଦେବ ମୋର ବାକି ହେଇଛି ଅମକ ହେଇଛି ଦୋକାନରେ ଆସି ଧାର ଆଣନ୍ତି ଧାର ଚାଉଳ ତାଙ୍କୁ ଦେଇପାରିଲେ ହବ ନା ମୋତେ ସିଡ଼ି ମାରି ଜଣଙ୍କର ଧାର ଆଣି ଦେଇନାହିଁ ଆସିକିରି ପୁଣି ନାଇଁ ଦୋକାନରୁ ନେଇ ଆସିବ ଯେତିକି ହେବ ଆମର ଶୁଣ ଦୋକାନରୁ ନେଇ ସେତିକି ହେବ କାହାକୁ ଧାର ପାଇଁ ଯାଉନି ଧାରେ ମୁଁ ଚାଉଳ ତାର ଦେଇପାରିବିନି ମୋତେ ଭଲ ଲାଗେନି ତମେ ନିଅନ୍ତି ଯାଅ ଜମା ବୁଝିପାରୁନାହାନ୍ତି ଦୋକାନ ପଳାଉଛନ୍ତି କୁରକୁରି ନେଇ ଆସୁଛନ୍ତି ଛୁଆଙ୍କୁ କୁରକୁରିଟା ଚକୋଲେଟ୍ଟା ଚୁଇଙ୍ଗମ୍ଟା ନିଜେ ଗୁଟୁକା ଖାଇଦିଏ ଗୁଟୁକା ତ ଅହନିଶି ସାଙ୍ଗମାନେ ତାଙ୍କ ପାଟିରେ କେବେ ବନ୍ଦ ନଥିବ ଅହନିଶି ଗୁଟୁକା ପାଟିରେ ପୁରେଇଥିବେ ଆଉ ସେଇ ପଇସା ସାଙ୍ଗମାନେ ରଖିଲେ ଘରଟା ଚଳିବ କେମିତି ସେଇଟା ସେ ଭାବୁନାହାନ୍ତି ଆଉ ବାକି ମାକି ଖାଲି କରିକିରି ନେଇ ଆସୁଛନ୍ତି ଯାହା ରୋଜଗାର କରିକି ଆଣିବେ ଦୋକାନକୁ ଦେବେ କହି ମୋର ଏଇଟା ବାକି ହେଇଥିଲା ସେଇଟା ବାକି ହେଇଥିଲା କହି ଦେଇଦେବେ ଆଉ ଟଙ୍କାଟା ପାଖରେ ନଥିବ ଏମିତି ତାଙ୍କର ଖର୍ଚ୍ଚ ସାଙ୍ଗମାନେ ଗୁଟୁକା ଆଉ ପାନ ଛୁଆଙ୍କ ପାଇଁ କୁରକୁରି ଚକୋଲେଟ୍ ଆଉ ଚୁଇଙ୍ଗମ୍ ଏଇଥିରେ ଅଧା ପଇସା ତାଙ୍କର ଯାଏ ପଇସା ସିନା ପାଖରେ ରଖିଲେ ଆମେ ଭଲରେ ଚଳିବା ଆଜି ଚାଉଳ ସରିଯିବ କି କ'ଣ କରିବା ପଇସାଟା ସଞ୍ଚିକି ରଖିଥିଲେ ସିନା ଅସୁବିଧାରେ ଚଳିବା ସେଇଟା ସେ ଭାବୁନାହାନ୍ତି ଆଉ କହିଲେ ତୁ କେଉଁଠି ଚେଷ୍ଟା କରେ ଆଣେ ମୁଁ କେଉଁଠୁ ଆଣିବି ସାଙ୍ଗମାନେ ମୋତେ ଧାର ଉଧାର କାହା କତିକି ସବୁବେଳେ ଯିବା ପାଇଁ ମୋତେ ଭଲ ଲାଗେନି ମୁଁ ଦେଇପାରୁଥିବି ନ ଦେଇପାରୁଥିବି ସିଏ ମୋତେ ଖରାପ ଭାବୁଥିବେ ମୁଁ ସେଇଥିପାଇଁ କାହା କତିକି ବିଶେଷ ଧାର ଯିବାକୁ ଚାହେଁନି ମୋର ତ ନାହିଁ ନା